ܓܫܩܢ̈ܐ ܡܘܚܒ̈ܐ، ܣܝܥܬܐ ܕܐܬܘܪ̈ܝܐ ܩܐ ܡܫܝܚܐ ܒܟܝܕܘܟܘܢ ܝܠܗ ܩܐ ܓܡܥܬܐ ܪܘܚܢܝܬܐ ܓܘ ܡܕܝܢܬܐ ܕBrampton، Ontario، ܟܢܕܐ، ܩܐ ܬܪܝ ܠܝܠܘ̈ܬܐ، ܐܢܝ ܕܒܬ ܬܦܩܐ ܝܢܐ ܒܝܘܡܢ̈ܐ ܕ7 ܘ8 ܒܝܪܚܐ ܕ10، ܡܢ ܣܥܬ 7 ܗܠ ܣܥܬ 9 ܒܪܡܫܐ، ܓܘ ܥܘܡܪܐ ܕBramaley Free Methodist Church، ܥܠ ܡܚܘܝܢܘܬܐ 355 Howden Boulevard، Brampton، Ontario، L6S 4I6. ܘܐܗܐ ܓܡܥܬܐ ܒܚܒܫܐ ܝܠܗ ܥܠ ܟܪܘܙܝܬ̈ܐ، ܙܡܪ̈ܝܬܐ ܪ̈ܘܚܢܝܐ، ܚܘܪܙܐ ܩܐ ܥܠܝܡ̈ܐ ܘܥܠܝܡܬ̈ܐ ܐܘܦ ܩܐ ܝܠ̈ܐ ܙܥܘܪ̈ܐ. ܬܝܡܘܢ ܘܫܪܟܘܢ ܥܡܢ ܡܣܩܬܐ ܕܬܫܒܘܚܝܬ̈ܐ ܘܫܟܪܝܬ̈ܐ ܩܐ ܐܠܗܢ ܒܝܕ ܡܪܢ ܦܪܘܩܢ ܝܫܘܥ ܡܫܝܚܐ، ܒܚܕ ܠܒܐ ܘܚܕ ܪܘܚܐ. ܘܐܗܐ ܙܘܝܚܐ ܒܬ ܦܐܫ ܡܘܩܪܒܐ ܩܬܘܟܘܢ live stream، ܐܢ ܐܙܠܝܬܘܢ ܠwebsite www.assyriantv.net. ܩܐ ܡܘܕܥܢܘܝܬ̈ܐ ܒܘܫ ܙܘܕܐ، ܡܨܝܬܘܢ ܩܪܝܬܘܢ ܩܫܝܫܐ ܝܘܣܦ ܓܠܝܢܐ ܥܠ ܡܢܝܢܐ ܕܬܠܦܘܢ 289-971-5244.